ນັ້ນແຫຼະ. ເລື່ອງຕີກັນຫັ້ນຫຼາຍບ່ອນ ທ່ານນວນເອີຍ ຫຼາຍບ່ອນ. ການກູ້ຊາດເປັນຫຍັງຈັ່ງບໍ່ສືບມາ? ມັນບໍ່ຄືແກວ ບໍ່ຄືພວກລາວແດງນີ້ໄປຫາແກວແລ້ວ ເຂົາເອົາທະຫານມາໃຫ້ ເຂົາເອົາປືນມາໃຫ້ ເຂົາເອົາເງິນມາໃຫ້ ສັງຄົມນິຍົມເຂົາຊ່ອຍກັນ. ແຕ່ໂລກເສລີນີ້ ລາວຂາວເຮົາກໍວ່າ ເມືອງໄທນີ້ແຫຼະເປັນທີ່ເພິ່ງໄດ໋ ລາວຂາວກໍໄດ້. ຕີແຕກແລ້ວກໍຊິມາພັກຢູ່ເມືອງໄທໄດ໋. ອັນນີ້ຊິເວົ້າເດີ ໃຫ້ຟັງເດີ. ສະບາຍດີສອນ ພວກກູ້ຊາດ ມີກີຖົມ ມີສີໃສ ມີອັນນັ້ນ ແສງດາບ ມີສີເມືອງ ມີ ໂອ້ຍ ຫຼາຍ. ພວກນາຍທະຫານທີ່ສູ້ນະ ທີ່ໄປຕັ້ງກອງທະຫານໂຕເອງນີ້ນະ ຂຶ້ນມານະ ມີສີຍອນ ມີປະສົງ ມີຫຼາຍ ຂ້າພະເຈົ້າຈຳຊື່ບໍ່ໄດ້ ມັນຫຼາຍໂພດ ເລົ່າມາມັນຊິຫຼາຍໂພດ. ແຕ່ດຽວນີ້ພວກນີ້ນັ້ນງຽບໄປເບິດແລ້ວ ພວກກູ້ຊາດນັ້ນນະ. ມາຮອດອາເມລິກາແລ້ວ ການກູ້ຊາດງຽບໄປເບິດ ພີ່ນ້ອງ ບໍ່ເຂົ້າໃຈວ່າເປັນແນວໃດ. ເພາະວ່າການເມືອງບໍ່ມີເດ້ ມີແຕ່ຄວາມແຄ້ນ ແຕ່ບໍ່ມີການເມືອງ ບໍ່ມີຄວາມຮູ້ດ້ານການເມືອງ ເລີຍບໍ່ຈັກຊິເຮັດ ຫຼືວ່າມັນເສື່ອມໄປບໍ່ກໍບໍ່ຮູ້. ຂ້າພະເຈົ້າຢາກໄປຈ້ອຍກອງທັບກູ້ຊາດນີ້ນະ ແຕ່ວ່າໂອກາດບໍ່ໃຫ້ຈັກເທື່ອ. ມາຮອດເມືອງໄທກໍຊິໄປຈ້ອຍ ກໍມາເຫັນການເມືອງໃນເມືອງໄທແລ້ວ ໂອ້ ເປັນໄປບໍ່ໄດ້. ຂ້າພະເຈົ້າຈຶ່ງໄດ້ຕັດສິນໃຈມາຕ່າງປະເທດເດີ. ທີ່ຈິງແລ້ວຈຸດປະສົງການໂຕນອອກມານັ້ນ ຂ້າພະເຈົ້າຊິເອົາເມຍສົ່ງໄປຕ່າງປະເທດ ຊິເອົາເມຍມາໄວ້ນຳພີ່ນ້ອງຢູ່ໄທ ແລ້ວຂ້າພະເຈົ້າຈະໄປຕໍ່ສູ້ ຊິເປັນຄົນຄົນໜຶ່ງທີ່ກູ້ກຽດກູ້ສັກສີໃຫ້ຊາດບ້ານເມືອງ. ແຕ່ວ່າບໍ່ມີໂອກາດນັ້ນ ພີ່ນ້ອງ. ມາເມືອງໄທແລ້ວມາເຫັນການເມືອງໃນປະເທດໄທ. ການເມືອງໃນປະເທດໄທນີ້ເຂົາປ່ຽນບາດນີ້ 1979 80 81 ການເມືອງໄທປ່ຽນ. ເຈົ້າໜ້າທີ່ກົມ 33 ເຈົ້າໜ້າທີ່ຝ່າຍ ກຣມນ ຮ້ອງຂ້າພະເຈົ້າໄປພົບສອງເທື່ອໃນໄທເດີ ບອກວ່ານ້ອງຊາຍ ດຽວນີ້ການເມືອງປ່ຽນແລ້ວ ຖ້າໄປປະເທດທີສາມໄດ້ກໍໄປ. ມີຄົນຊື່ວ່າເທວາຜູ້ໜຶ່ງ ຂ້າພະເຈົ້າບອກແຕ່ຄົນດຽວນີ້ກ່ອນ ທ່ານເທວາວ່າຊັ້ນ ໄປຕ່າງປະເທດດີກ່ອນ. ດຽວນີ້ການເມືອງປ່ຽນແລ້ວ ລັດຖະບານເອົາສົງຄາມນີ້ມາເປັນການຄ້າແລ້ວ. ເຂົາເຈລະຈາກັບລາວແດງແລ້ວ ແລກປ່ຽນຜົນປະໂຫຍດກັນແລ້ວ ໄປຊະພວກເຈົ້າ. ໂອ້ຍ ຂ້າພະເຈົ້ານີ້ ຫົວໃຈຕົກລົງຢູ່ຂະໜອງພຸ້ນ. ເສຍໃຈເດ້ ສາມາດເສຍໃຈແທ້ເດ້. ເສຍໃຈໃຫ້ຄອມມິວນິດ ເສຍໃຈໃຫ້ໂລກເສລີນຳກັນນີ້ກໍປານນັ້ນ. ພວກກູ້ຊາດຢູ່ໃນເມືອງໄທໄດ້ໜີເບິດ ມາຮອດປະເທດທີສາມ ມິດຈີລີ. ນັ້ນແຫຼະ ປ່ຽນນະໂຍບາຍ. ຫຼັງຈາກຊາດຊາຍຕໍ່ມາແລ້ວກໍມາ ລັດຖະບານຕໍ່ໆມາກໍເປັນແບບນັ້ນ ໄດ້ໜີໝົດ ໄດ້ໜີໝົດ. ບໍ່ແມ່ນຄວາມຂີ້ຂ້າຕາຂາວ ບໍ່ແມ່ນ ພີ່ນ້ອງ ບໍ່ແມ່ນ. ອັນນີ້ຂ້າພະເຈົ້າຮັບປະກັນ. ແຕ່ແມ້ນຈະເຖິງປານນັ້ນກໍຕາມ ເຖິງຢ່າງໃດກໍຕາມ ອັນນີ້ເລົ່າຄວາມຈິງນະຄັບ ໄມ່ໄດ້ຫາເລື່ອງຫາລາວອະໄລ ພູດຕາມຄວາມເປັນໄປ. ເພື່ອນຂອງຂ້າພະເຈົ້ານີ້ຍັງຢູ່ ເຖິງນະໂຍບາຍປ່ຽນໄປກໍໄມ່ໄດ້ໜີ. ຮົ່ມເກົ້າປີໃດ? ໄລ່ເບິ່ງ ຮົ່ມເກົ້າຕີກັນ 1900 ເທົ່າໃດ? ຮົ່ມເກົ້າ ກວດໃນກວດ ລຸງຈຳວັນທີບໍ່ໄດ້. ການຕີກັນລະຫວ່າງລາວກັບໄທນີ້ ຕີກັນຮົ່ມເກົ້າປີໃດ? ຮະ ກວດເອົາວັນທີມາໃຫ້ແດ່ ເອົາເດືອນປີມາໃຫ້ແດ່. 1900 ເດີ ເອົາ 1900 ເດີ. ເພື່ອນຂອງຂ້າພະເຈົ້າທີ່ຕໍ່ສູ້ຢູ່ນັ້ນ ໝົດຫົນທາງຊິໄປແລ້ວ ເລີຍວ່າມີຮົ່ມເກົ້ານີ້ ສ່ຽວ ຊວນຂ້າພະເຈົ້າໄດ໋ນີ້ນະ. ກູຊິໄປຕີຮົ່ມເກົ້າຊ່ອຍຝ່າຍໄທເດີ ວ່າຊັ້ນ. ທະຫານບໍ່ມີຊື່ເດ້ ທະຫານພວກນີ້ນະ ກໍທະຫານນິລະນາມ ນິລະນາມ ໄປປະສົມວ່າຊັ້ນ ໄປຕີ ກໍໄປຫາຢູ່ຫັ້ນລະ ໝໍນັ້ນນະ ໄປເສຍຢູ່ຫັ້ນ ບໍ່ເຫັນມາເລີຍ. ຈັກຕາຍຈັກຍັງ ຫຼືວ່າມັນບໍ່ໄດ້ຕາຍກໍບໍ່ຈັກ ເຮົາກໍບໍ່ຮູ້ ບໍ່ເຫັນມັນເລີຍ. ເມຍກໍໄປອາເມລິກາກັບລູກ ບໍ່ຮູ້ຂ່າວໆເລີຍ. ໝໍນີ້ ເຮົາກໍຄິດວ່າ ຖ້າວ່າໄປຕີຮົ່ມເກົ້ານີ້ ເຮົາຈະໄດ້ກັບຄືນລາວວ່າຊັ້ນໃດ໋ ພວກນີ້ກໍໄດ້ ຫຼືບໍ່ຊັ້ນເຮົາກໍຊິມີທີ່ໝັ້ນ. ແຕ່ວ່າການເມືອງມັນປ່ຽນໄປແລ້ວເດ້. ນ້ອມຈອມນະ Lao people in Lao want change now. Yes ກໍດີໃຈນຳຫັ້ນແຫຼະ. ບາດນີ້ພີ່ນ້ອງ ການເມືອງໃນໄທປ່ຽນໄປ ການຕໍ່ສູ້ຂອງເຮົາຖືກຕັດລອນໄປ ບໍ່ຄືແກວເດີ. ລາວແດງໄປຫາແກວນີ້ ມັນປະກອບອາວຸດໃຫ້ ມັນມີບ່ອນໃຫ້ ນະໂຍບາຍການເມືອງຂອງເຂົາໃຫ້. ໄທເກີ ຮົ່ມເກົ້າ 78 ນະ ນັ້ນແຫຼະ ຕອນ 78 ນັ້ນແຫຼະ ໝູ່ຂອງຂ້າພະເຈົ້າບອກວ່າຊິໄປຕີຮົ່ມເກົ້ານັ້ນແຫຼະ ໄປຫັ້ນ. ຫຼັງຈາກເບິດຮົ່ມເກົ້າ ປີ 84 85 ແມ່ນ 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 84 85 ນີ້ແຫຼະ. ບໍ່ແມ່ນ 79 ເດ້ ບໍ່ແມ່ນ 78 ເດ້ ບໍ່ແມ່ນເດ້ ໄທເກີ ແມ່ນບໍ່ 84 85 ບໍ່ ເຊື່ອ ແມ່ນບໍ່ນະ? ໝູ່ຂ້າພະເຈົ້າເວົ້າ ຂ້າພະເຈົ້າຈຳບໍ່ໄດ້ນະ ບໍ່ໄດ້ ຕ້ອງໄປເບິ່ງໃນຫຼັກການ ເບິ່ງໃນປຶ້ມກ່ອນ. ອາຍຸທໍ່ກັບຂ້າພະເຈົ້ານີ້ແຫຼະ ກ້າຫານຄືກັນກັບຂ້າພະເຈົ້ານີ້ແຫຼະ ໝໍນັ້ນນະ ນິໄສເປັນໝູ່ດຽວກັນ ຄວາມຮູ້ກໍປະມານດຽວກັນ ເປັນນາຍໝໍຄືກັນອີກ. ແຕ່ຂ້າພະເຈົ້າບໍ່ບອກຄົນໃສ ໝໍເປັນຢູ່ບ້ານໃດ ຂ້າພະເຈົ້າຊິບໍ່ບອກ. ເລີຍໄປ ໝໍໄປຮົ່ມເກົ້າ ພຸ້ນ ຜູ້ນີ້ເພິ່ນວ່າ 91 ອີກ. 87 ນັ້ນຄືຢູ່ 87 ນັ້ນຄື ນັ້ນແຫຼະພີ່ນ້ອງ ລາວເຮົານີ້ໂຊກບໍ່ດີ ໂຊກບໍ່ດີ. ການເມືອງຂອງປະເທດທີສອງທີ່ເຮົາອາໄສນີ້ ກໍເປັນການເມືອງທີ່ປ່ຽນໄປ ປ່ຽນໄປຕາມການເວລາ ໂທດໃຄໄມ່ໄດ້. ຫວຽດນາມ ເຂົາເອົາພວກລາວແດງໄປ 11 ຄົນ ເຂົາສ້າງຂຶ້ນມາໃຫ້ເປັນຜູ້ນຳ ຈົນມີການປະຕິວັດ ຈົນປ່ຽນແປງ ຈົນເປັນລັດຖະບານ. ທຸກວັນນີ້ຫວຽດນາມເຂົາເປັນຫຸ່ນເຊີດ ແຕ່ເຮົານີ້ໄມ່ໃຊ່ຫຸ່ນເຊີດ ເຮົາເປັນເພື່ອນກັນກັບປະເທດໄທ. ເຮົາຄິດວ່າຢູ່ປະເທດໄທນີ້ ຝ່າຍເສລີດ້ວຍກັນ. ລຸງກໍຝັນຕົວນັ້ນແຫຼະ ຝັນວ່າມາເມືອງໄທນີ້ແລ້ວ ຈະປັກຫຼັກປັກຖານຢູ່ໃນເມືອງໄທ. ແຕ່ກໍດີຄືກັນເດ້ ດີຢູ່ບ່ອນໃດ ໃນເມື່ອບໍ່ມີຕົວນັ້ນແລ້ວ ບໍ່ມີການຕໍ່ສູ້ແລ້ວ. ຖ້າມີການຕໍ່ສູ້ ລຸງອາດຈະຕາຍກໍໄດ້ ລຸງອາດຈະບໍ່ມີຊີວິດວັນນີ້ກໍໄດ້ ມາເວົ້າສູ່ລູກຫຼານຟັງທຸກວັນນີ້ກໍໄດ້. ອັນນີ້ມື້ນີ້ຂໍເລົ່າຍາວຈັກໜ້ອຍນະ. ໃນເມື່ອການເມືອງນັ້ນມັນປ່ຽນໄປແລ້ວ ປະເທດໄທເຮົາກໍຢູ່ໄມ່ໄດ້. ແລ້ວມີອີກພວກໜຶ່ງໃນໄທນັ້ນ ເຂົາກໍເປັນຄົນທີ່ອຽງຄອມມິວນິດຢູ່ ເຂົາກໍບອກໄມ່ຊອບໃຫ້ມີການກູ້ຊາດ ໄມ່ຊອບໃຫ້ມີນີ້ ໄປການຄ້າ ໄມ່ຊັກເສິກເຂົ້າບ້ານດີກ່ອນ. ຕຽມຕົວໄມ່ທັນເລີຍ ຊິພາກັນໄປຢູ່ພະມ້າ ຊິພາກັນໄປຢູ່ຂະເໝນ. ໄປຢູ່ຂະເໝນກໍ ຄົນລາວສ່ວນຫຼາຍກໍບໍ່ໄດ້ພາສາຂະເໝນ ການເມືອງຂະເໝນກໍເປັນຂະເໝນແດງກັບຂະເໝນເສລີ. ຊິໄປຢູ່ພະມ້າກໍບໍ່ຈັກພາສາພະມ້າ. ເລີຍຕັດສິນໃຈມາຢູ່ຕ່າງປະເທດຊະ. ກໍເປັນໂຊກດີພີ່ນ້ອງ 1986 ຂ້າພະເຈົ້າມາຮອດປະເທດການາດາ ເດືອນ 10 ວັນທີ 16 October le 16 octobre 1986. ເຫັນບໍ່ລະ? ມາຮອດ 1986 ນີ້ແຫຼະພີ່ນ້ອງ ກໍເລີຍມີຕັ້ງແຕ່ນັ້ນມາຮອດບັດນີ້ ແຕ່ການຕໍ່ສູ້ໃນຄວາມໃຈ ໃນໃຈນີ້ຍັງຝັງເລິກ ຍັງປົດປ່ອຍອອກຈາກໃຈບໍ່ໄດ້ ການຕໍ່ສູ້ ມັນຍັງຄ້າງຢູ່ໃນໃຈ ຍັງແໜ້ນອັ່ງຢູ່ໃນໃຈ ບໍ່ມີບ່ອນອອກ. ມາຮອດປຶບ ຂ້າພະເຈົ້າເລົ່າໃຫ້ມັນຈົບເດີພີ່ນ້ອງ ມື້ນີ້ນະ ຟັງດີໆ ຜູ້ໃດມີເວລາຢູ່ຕໍ່ກໍຟັງຕໍ່ເນາະ. ມື້ນີ້ຈະເລົ່າໃຫ້ສົມຄວນ ໃຫ້ໄດ້ເຫດໄດ້ຜົນພໍສົມຄວນ. ຕົກມາຮອດປະເທດການາດາ ຂ້າພະເຈົ້າກໍບໍ່ມີຄວາມຍາກຫຍັງດອກ ເພາະມີສະປອນເຊີລ້ຽງແລ້ວ. ເຂົາເຈົ້າຮັບປະກັນ 1 ປີ ຕຸດແຕກ ເຮືອນກໍມີຢູ່ ເງິນເຂົາກໍໃຫ້ 1 ປີ ຈ່າຍໃຫ້ເດືອນໜຶ່ງປະມານ 500 600 ຫາ 800 ເດືອນ ທິດໜຶ່ງ 200 ເຂົາໃຫ້ 800 ຄ່າເຮືອນເຂົາຈ່າຍໃຫ້ ຄ່າໄຟເຂົາຈ່າຍໃຫ້ ເຂົາຈ່າຍຄ່າເຮືອນໃຫ້ 1 ປີ ສະປອນເຊີລ້ຽງດີ. ເຂົາກໍບອກໃຫ້ລູກເຈົ້າໄປຮຽນໜັງສື ເມຍເຈົ້າໄປຮຽນໜັງສື ເຂົາບໍ່ໄດ້ພາສາ. ຂ້າພະເຈົ້າກໍເລີຍຖາມເອມົວ ສະປອນເຊີວ່າ tu restes à la maison ເພິ່ນວ່າ regarder la télé ເພິ່ນວ່າ. ມັນກໍໂອເຄຢູ່ດອກ ຢູ່ບ້ານເບິ່ງເຕເລ ເບິ່ງໄປເບິ່ງມາກໍເບື່ອແຫຼະເນາະ ຍາມໜາວເນາະ. ງາເດືອນ 10 ເດືອນ 11 ຫິມະລົງແລ້ວ ເດືອນ 12 ຫິມະລົງແລ້ວ. ໂອ້ຍ ເບິ່ງໂທລະທັດໄປ 2 ເດືອນ ອຸກໃຈແຮງ ກໍເລີຍອອກບ້ານໄປສົ່ງເມຍ ໄປຫາເລາະຕາມໃນເມືອງ. ເຂົາບອກວ່າ 1 ປີເຈົ້າບໍ່ຕ້ອງເຮັດຫຍັງ ໃຫ້ເຈົ້າກິນເຂົ້າກິນນ້ຳ ໃຫ້ສຸຂະພາບເຈົ້າແຂງແຮງກ່ອນ ເຈົ້າມາໃໝ່. ເສິກຮົ່ມເກົ້າ 85 86 ກໍຊິແມ່ນຫັ້ນແຫຼະ ປະມານນັ້ນແຫຼະ. ຂ້າພະເຈົ້າຊິໄປກວດເບິ່ງດອກວ່າມັນປີໃດ ຊິໄປກວດເບິ່ງ. ໃນເມື່ອວ່າຂ້າພະເຈົ້າມີຄົນມີຄວາມຮູ້ມາກ່ອນແລ້ວຢູ່ລາວນະ ບໍ່ນ້ອຍກໍມີຄວາມຮູ້ ພໍປາກໄດ້ໄປເປັນແລ້ວ ມີອາຊີບແລ້ວ ເປັນພະຍາບານມາ. ຢ່າງບໍ່ໄດ້ເປັນພະຍາບານ ເຂົາກໍໃຫ້ເປັນຜູ້ຊ່ວຍພະຍາບານ ເພາະມີໃບປະກາດມາເດ ທີ່ຝຣັ່ງ ອາເລັກ ດຣ. ອາເລັກ ເຊັນໃຫ້ເນາະ ຢັ້ງຢືນໃຫ້ ເອົາມາ ໄປສະໝັກສີ່ໂຮງພະຍາບານ 1 ອາທິດຕໍ່ມາຮ້ອງເບິດທຸກໂຮງໝໍ ສີ່ໂຮງໝໍຮ້ອງພ້ອມກັນ. Tu veux travailler, monsieur? Vous voulez travailler? Oui. ໄປສະໝັກເຂົາກໍເອົາ ໄປບ່ອນໃດເຂົາກໍເອົາເບິດ ສີ່ໂຮງໝໍນັ້ນນະ. Mais vous serez sur rappel, hein? On va vous appeler par téléphone. ເຂົາບອກວ່າເຈົ້າ disponible ເວລາໃດແດ່? ຂ້ອຍ disponible ຕຸດຕັງ ເຈົ້າຂອງວ່າ ຄວາມຢາກເຮັດວຽກຫັ້ນນະ ຕຸດຕັງວ່າຊັ້ນ ທຸກເວລາ anytime. ຫ້ວຍ ກາງຄືນເຂົາກໍຮ້ອງ ກາງເວັນເຂົາກໍຮ້ອງ ຕອນແລງເຂົາກໍຮ້ອງ ຮ້ອງໃຫ້ເຮັດ overtime ຕະຫຼອດ ຊິຕາຍ ບໍ່ໄດ້ຫຼັບໄດ້ນອນ. ໄປເຮັດວຽກຕໍ່ເລີຍກໍມີ ເຮັດວຽກໄປຮອດຕອນແລງ ກາງຄືນ ທ່ຽງຄືນ ເຈົ້າຊິຕໍ່ຮອດແຈ້ງບໍ່? ຕໍ່. ບ້າເຮັດວຽກຂ້າພະເຈົ້ານີ້ນະ ໂທລະສັບເຂົ້າມາມີແຕ່ນອນເຝົ້າໂທລະສັບ ໄປຢູ່ພໍປານນັ້ນ ກໍດີໄດ໋. ຕໍ່ມາ 2 ປີກໍຊື້ລົດ ຕໍ່ມາ 4 ປີຕໍ່ມາກໍຊື້ບ້ານ ກັບລູກກັບເມຍ ພາກັນຫາກິນຫາຢາກ ສາມາດສົ່ງລູກສົ່ງເຕົ້າຮ່ຳຮຽນການສຶກສາໄດ້. ອັນນີ້ຄືປະສົບການຫຼອນໆ. ແຕ່ການຕໍ່ສູ້ນັ້ນຍັງບໍ່ໄດ້ເຫືອດຫາຍຈາກໂຕເອງ. ທຳງານໄປກໍຄິດຮອດບ້ານ, ທຳງານໄປກໍຄິດຢາກຕໍ່ສູ້, ທຳງານໄປກໍເບື່ອລັດທິຄອມມິວ